हेलो फ्रेंड्स आपण समस्त मानू आम यूट्यूब चैनल कॉन्सेप्ट फायर ओडिशा को स्वागत। आज आम आसुवा सिटी एग्जाम गोटे अपडेट जोटा कि सिटी एग्जाम साइंस क्वेश्चन आम करवा। ता पूर्वर आपण मैंने जदि आम चैनल को सब्सक्राइब करना निश्चित सब्सक्राइब करेंगे और नुआ नुआ वीडियो आपण मैंने बेल आइकन दबाइदेवे जहाँफल आपण मैंने नुआ वीडियो गुड़ जापर एवं आपण सांगसाथी भिडियोटी लिंक बा शेयर करेंगे जहाँद्वारा से भी एथुर किसी लाभवान हो पारे एवं यही भिडर थिबा साइंस क्वेश्चन गुड़िकर पीडीएफ टू आम टेलीग्राम रे पकईदेवु जहाँफल आप टेलीग्राम रे जॉइन हो क्वेश्चन गुड़ नहीं पारे बा डाउनलोड करें। आसो देखा आम प्रथम क्वेश्चन टी साइंस मोस्ट इंपोर्टेंट जोटा कि आप एग्जाम आसला भाया क्वेश्चन निम्नलिखित केउं मौलिक को बासनकुसन तैयारी व्यवहार करा जाए नहीं। निम्नलिखित केउं मौलिक को बासनकुसन तैयारी व्यवहार करा जाए नहीं। हम जब देखा लुहा लुहा को आम व्यवहार करूँ बासनकुसन आलुमिनियम को व्यवहार कर तंबा व्यवहार कर सुना कथा कहवा कहीं आम जान सुनार रेट जब आम सुना कथा कहवा सुनार रेट एत परिमाण अच्छी आम सुना को बासनकुसन भाव व्यवहार करें ना तेणु यार सठिक उत्तर होची सुना। केउं जोड़ीटी आइसोटोपर उदाहरण नुहे। केउं जोड़ीटी आइसोटोपर उदाहरण नुहे। ऑप्शन ए H21 H31 ऑप्शन बी अच्छी ऑप्शन डी अच्छी ऑप्शन सी अच्छी आप देखो केउंटा आइसोटोपर उदाहरण नुहे। आइसोटोप आम क्या कहवा ना जार परमाणु क्रमांक कौन थी ना समान थी तलटा जदि आम तलटा कथा कहवा जो तल संख्या 1 अच्छी क्लोरीन ये 17 अच्छी ये 7 नाइट्रोजन अच्छी किंतु ये 19 और 20 अच्छी तेणु यहीटा हूँ कौन यार सठिक उत्तर बा आइसोटोप उदाहरण नुहे। यहाँ कहार उदाहरण ना आइसो बार उदाहरण हूँ K4019 CA4020। नेक्स्ट क्वेश्चन दियासिली काठीर बारूद में मुख्यतः कौन थाए। जब आम दियासिली काठी कथा कहवा यार बारूद में कौन थाए ऑप्शन ए सल्फर ऑप्शन बी फॉस्फोरस ऑप्शन सी मैंगानीज ऑप्शन डी सोडियम। यार सठिक उत्तर होची ऑप्शन नंबर बी। आपण मैंने आम सहित ये क्वेश्चन गुड़िकर उत्तर कमेंट शेयर करेंगे और शेष में आपणर 30 क्वेश्चन केतोटी क्वेश्चन सठिक है या मैंने मेंशन करेंगे जहाँद्वारा आप स्कोर केते अच्छे आप जापर। केउटी एक विरल गैस उदाहरण जब हम कहवा रेडन सोडियम क्लोरीन जर्मानियम। जब सोडियम कथा कहवा यहाँ गोटे विरल गैस नुहे सोडियम टाक आउ पोटासियम को जब आम सोडियम आ पोटासियम कहवा आम जल बुड़े रखती सरी किरोसिन बुड़े रखती कहीं यह अम्लजान सहित आसिले हठात रिएक्शन करें। क्लोरीन जदि कहवा आम क्लोरीन हूँ क्लोरीन कौन होता है ना धातु तरल धातु आम जब तरल धातु कथा कहवा से हूँ क्लोरीन। ब्रोमीन हूँ तरल अधातु जब आम ब्रोमीन कथा कहवा तरल अधातु अच्छी ब्रोमीन Br क्लोरीन संकेत है Cl। रेडन कथा कहवा जब आम Ra यहाँ हूँ कौन गोटे विरल गैस। नेक्स्ट क्वेश्चन केउटी ठीक जदि आम कहवा केउटी हूँ ठीक धातु गुड़िक ताप और विद्युत कुपरिवाही धातु गुड़िक अधातु गुड़िक ताप और विद्युत कुपरिवाही यहाँ ठीक अच्छे। धातु गुड़िक साधारणतः उच्च गलनांक और स्फुटनांक विशिष्ट अधातु गुड़िक साधारणतः कोमल सी यहाँ ठीक अच्छे तेना सठिक उत्तर हम ए बी सी तीनोटी जाक यार सठिक उत्तर हम। हावेली बाण गति न्यूटन गतिर क्यों नियम जो हावेली बाण कथा कह आम जानते न्यूटन 3टा नियम अच्छी। प्रथम नियम हूँ आम कौन वस्तु कौन है स्थिर अवस्था थे स्थिर रहीशील अवस्था थे गतिशील रही। सेकेंड कथा कहवा न्यूटन सेकेंड गति बा सेकेंड नियम कथा कहवा आम कौन वस्तु को जब आम किसी प्रयोग करवा बल प्रयोग करवा सी कौन कर दिगरे परिवर्तन कर
तृतीय नियम कथा कहवा तृतीय नियम कौन ना एव्री एक्शन बा एव्री फोर्स हाज कौन अपोजिट रिएक्शन जदि आम गोटे एक्शन करिया तार अपोजिट रिएक्शन आसो आम जब जन को मारिबा तेणु तार प्रेसरटा आम उपर पड़े ठीक से भाई हाबेली बाण जब आम हाबेली बाण जब आम बाणटी को छाड़ा उपरକୁ तल पटर निआं सुजोग कर निआंटा कौन कर अग्निटा तलू को प्रेसर कर जहाँफल कि बाणटी उपरକୁ जीव यहाँ है हाबेली बाण बा तार न्यूटनकर तृतीय नियम सहित एक उदाहरण। नेक्स्ट क्वेश्चन माध्याकर्षण बल पाई केउं उक्तिटी ठीक जब माध्याकर्षण बल कथा कहवा केउं उक्तिटी ठीक हम माध्याकर्षण बल पृथ्वीर केन्द्र में सर्वाधिक माध्याकर्षण बल पृथ्वीर पृष्ठरे सर्वनिम्न पृथ्वी पृष्ठरे सर्वनिम्न पृथ्वी पृष्ठर ऊपर को जब आम पृथ्वी पृष्ठर ऊपर को माध्याकर्षण बल क्रमशः कमी कमी जाए माध्याकर्षण बल पृथ्वी मध्य केन्द्र आड़ क्रमशः बढ़ी जाए यार सठिक उत्तर होउची पृथ्वीर जब यहाँ पृथ्वी कथा पृथ्वीर केन्द्र में माध्याकर्षण बल सर्वाधिक एटा तो ठीक नुहे क्यों जब ठीक उक्ति हो कौटा ना पृथ्वी पृष्ठर आम जिते उपरକୁ जा वायुमंडल जा माध्याकर्षण बल क्रमशः कौन हम ना कमी कमी जीव आम तो पृथ्वी केन्द्र आड़ को आसवा से सर्वाधिक हम ऑप्शन नंबर सी हूँ सठिक। क्यों उक्ति भूल जदि क्यों उक्ति भूल कथा कहवा वस्तुत्व और परिवेगर गुणफल बल हिसाब कर वस्तुत्व हूँ मास इंटू परिवेग हूँ भी ए गुणफल एम भी यहाँ कौन होता है ना बल फोर्स सृष्टि होता है यहाँ भूल मास इंटू आसिलेसन जदि मास आसिलेसन गुणन करा जाए तेबे जाई फोर्स होता है तेणु ऑप्शन नंबर जे क्यों उक्ति भूल परिवेग हाँ ठीक अच्छे मास इंटू आसिलेसन हूँ ठीक न्यूटन और सेकेंड हूँ बल एकक ठीक अच्छे न्यूटन का प्रथम नियम बलर परिमाण जना पड़े यहाँ ठीक अच्छे उपरोक्त समस्त यहाँ समस्त तेणु उपरोक्त तीनोटी जाक समस्त आम कहीपर वस्तुत्व एवं परिवेग वस्तुत्व और परिवेगर गुणफल फोर्स है एफ इंटू एफ इक्वल टू एम ए न्यूटन पर सेकेंड हूँ फोर्स कौन ना एकक एवं न्यूटन प्रथम नियम बलर परिमाण विषय जना पड़ी आम कौन सी वस्तु बल प्रयोग कले से तार गति परिवर्तन बा तार गति कौन हम स्थिर अवस्था को आसपर। नेक्स्ट क्वेश्चन 94 सूर्य चारिपटे पृथ्वी थरे घूरी आसिले केते कार्य हुए सूर्य चारिपटे पृथ्वी थरे घूरी आसिले आम साइंस गोटे क्वेश्चन अच्छे आप जो मैंने साइंस पढ़ते हैं जानते जदि आम बलटा सॉरी यहाँ है जीरो आम यू राइट बुलिक आसवा पुणी आसी से पहुँचा केते बल प्रयोग हम जीरो पहुँचा कहीं जो जाइए से पहुँचले तेणु आमको शून्य हम शून्य बा जीरो परिमाणर कार्य हुए वर्क डब्ल्यू इक्वल एफ एस आम फोर्स इंटू एस है डिस्प्लेसमेंट जब डिस्प्लेसमेंट कथा कहवा जो स्थान को जाइए से स्थान को फेले तेणु वर्क ये जीरो हम कहीं जेहेतु यहाँ 90 डिग्री उपर विस्थापन कर गोटे बस बामरू दक्षिण को 60 किमी घंटा और अन्य एक बस दक्षिण रु बाम को 60 किमी घंटे गति करे तेबे प्रथम बस अनुसार द्वितीय बसर आपेक्षिक वेग केते देखो गोटे बस बामरू मन कर यहाँ बाम लेफ्ट साइड यहाँ राइट साइड बामरू जाऊँगी दक्षिण पट को 60 किलोमीटर दक्षिण रु बाम को आस 60 किलोमीटर तेज प्रथम बस अनुसार द्वितीय बसर आपेक्षिक वेग केते ना 60 प्लस 60 इक्वाल टू कहीं ये भी जाऊँगी 60 सी भी 60 जो परस्पर को से क्रॉस करेंगे तार आपेक्षिक वेग जो कहते ना 120 किलोमीटर पर आवर यहाँ ऑप्शन नंबर सी हूँ यार सठिक उत्तर। नेक्स्ट क्वेश्चन केउं प्रकार कोषर विभाजन समय सेल प्लेट देखा जाए केउं प्रकार कोषर विभाजन कोष विभाजन कथा कहवा सेल डिविजन जदि सेल डिविजन कथा कहवा से समय कौन होता है ना कोषर विभाजन समय सेल प्लेट देखा जाए क्यों देखा जाए
ଉଦ୍ଭିଦ କୋଷ ନା ପ୍ରାଣୀ କୋଷ ନା ଉଦ୍ଭିଦ ପ୍ରାଣୀ କୋଷ ନା କେଉଁଠି ନୁହେଁ। ଏହାର ସଠିକ୍ ଉତ୍ତର କ'ଣ ହେବ? ଏହାର ସଠିକ୍ ଉତ୍ତର ହେଉଛି ଉଦ୍ଭିଦ କୋଷ। ଆମେ ଯଦି ଉଦ୍ଭିଦ କୋଷ କଥା କହିବା ସେଠି କ'ଣ ହେଇଥାଏ ନା ସେଲ୍ ପ୍ଲେଟ୍ ଦେଖାଯାଏ। ଏଇଟା ମୋଷ୍ଟ ଇମ୍ପୋର୍ଟାଣ୍ଟ କ୍ୱେଶ୍ଚନ୍। ଝିଲ୍ଲି, କୋଷ ଝିଲ୍ଲି ଓ ନେଷ୍ଟି ମଧ୍ୟରେ ଥିବା ରସାଳ ପଦାର୍ଥକୁ କ'ଣ କୁହାଯାଏ? କୋଷ ଜୀବ କୁହାଯାଏ। କ'ଣ କୁହାଯାଏ ନା କୋଷ ଝିଲ୍ଲି, କୋଷ ବା ସେଲ୍ ପ୍ଲାଜମ ଆଉ ନେଷ୍ଟି ନ୍ୟୁକ୍ଲିୟଡ଼, ଏଇ ଦୁଇଟା ମଧ୍ୟରେ ଥିବା ରସାଳ ପଦାର୍ଥକୁ କୋଷ ଜୀବାଶ୍ମ ବା କୋଷ ଜୀବ କୁହାଯାଏ। କୋଷ ଜୀବକ କୁହାଯାଏ। ନେକ୍ସଟ କ୍ୱେଶ୍ଚନ୍, ପତ୍ରର ଶିରାରୁ ଶାଖା ଶିରା ବାହାରି ନଥିବା ଉଦ୍ଭିଦର ଉଦାହରଣ। ଅପସନ୍ ଏ ଅମୃତଭଣ୍ଡା, ଅପସନ୍ ବି ଧାନ, ଅପସନ୍ ସି ଲେମ୍ବୁ, ଅପସନ୍ ଡି ମନ୍ଦାର। ତାହେଲେ ପତ୍ରର ଶିରାରୁ, ଯଦି ଆମେ ପତ୍ର କଥା କହିବା, ଏଇଟା ଗୋଟେ ପତ୍ର, ଏଇ ପତ୍ରର ଶିରାରୁ ଶାଖା ଶିରା ବାହାରି ନଥିବା ପତ୍ରକୁ ଆମେ କ'ଣ କହିବା? ବା ଶାଖା ଶିରା ବାହାରି ନଥିବା ଉଦାହରଣ କିଏ? ଅମୃତଭଣ୍ଡା, ଧାନ, ମନ୍ଦାର, ଲେମ୍ବୁ। ଲେମ୍ବୁ ହେଉଛି ଏହାର ସଠିକ୍ ଉତ୍ତର। ସରି ଧାନ ହେଉଛି ଏହାର ସଠିକ୍ ଉତ୍ତର, କାହିଁକିନା ପତ୍ରରୁ ଶାଖା ଶିରା ବାହାରି ନଥାଏ। କାହିଁକିନା ଯଦି ଆମେ ଧାନ ପତ୍ର କଥା କହିବା, ଏଇଟା ଧାନ ପତ୍ର, ତାର ଶିରା ଗୁଡ଼ିକ ପୁରା ଷ୍ଟ୍ରଙ୍ଗ ବା ସିଧା ହେଇକି ରହିଥାଏ। କିନ୍ତୁ ଆମେ ଅମୃତଭଣ୍ଡା ପତ୍ର କହିବା, ତାର ପତ୍ର ଗୋଟେ ଏମିତି ଯାଇଥିବ, ଇଆରୁ ବାହାରିଥିବ, ଏଠୁ ବାହାରିଥିବ, ତେଣୁ ଏହାର ଉତ୍ତର ହେଉଛି ଅପସନ୍ ସି ସଠିକ୍ ଉତ୍ତର। ନେକ୍ସଟ କ୍ୱେଶ୍ଚନ୍, କେଉଁ କାରଣରୁ କେକ୍ ଫୁଲିଯାଏ? ଯଦି ଆମେ ପ୍ରତିଦିନ କେକ୍ ବାଲା ଆମ ନିଜ ଗାଁକୁ ଆସୁଛନ୍ତି, ଆପଣମାନେ ଜାଣିପାରୁଥିବେ। ତେଣୁ ଆପଣ ଗାଁକୁ ଯେଉଁ କେକ୍ ବାଲା ଆସୁଛି ତାକୁ ବି ଆପଣମାନେ ପଚାରିପାରିବେ ଏ ଯେଉଁ କେକ୍ଟି କାହିଁକି ଫୁଲି ଯାଉଛି? କାହିଁକି ନା ଇଷ୍ଟ ଜୀବକୋଷର ବୃଦ୍ଧି ହେଉଛି। ଏଠି କ'ଣ ହେଉଛି ନା ଇଷ୍ଟ ଜୀବକୋଷର ବୃଦ୍ଧି ଫଳରେ କେକ୍ଟି ଫୁଲି ଯାଉଛି। ନେକ୍ସଟ କ୍ୱେଶ୍ଚନ୍, କେଉଁ ଅଣୁଜୀବ କୂଟପାଦ ଦ୍ୱାରା ଗତି କରିଥାଏ? କେଉଁ ଅଣୁଜୀବ କୂଟପାଦ ଦ୍ୱାରା ଗତି କରିଥାଏ? ଅପସନ୍ ଏ ମ୍ୟାଲେରିଆ ପାରାସାଇଟ୍, ଅପସନ୍ ବି ୟୁଗ୍ଲିନା, ଅପସନ୍ ସି ପାରାମେସିୟସ୍, ଅପସନ୍ ଡି ଏମିବା। ଆମେ ଯଦି କୂଟପାଦ କଥା କହିବା, ଅପସନ୍ ଡି ଏହାର ସଠିକ୍ ଉତ୍ତର ଏମିବା। ନେକ୍ସଟ କ୍ୱେଶ୍ଚନ୍, ଜିଙ୍କ ପ୍ଲସ୍ H2SO4 ଯେଉଁଟା ଆମେ ସଲଫ୍ୟୁରିକ୍ ଏସିଡ୍ ମଧ୍ୟ କହିଥାଉ, ଇକ୍ୱାଲ୍ ଟୁ କେତେ ହେବ ନା ଜିଙ୍କ ସଲଫେଟ୍ ଆଉ H2 ହେବ। ଏ ଉର୍ଜାନକୁ କିଏ ଅପସାରଣ କରୁଛି? ଉର୍ଜାନ କେଉଁଟା ନା H2କୁ କିଏ ଅପସାରଣ କରୁଛି ନା H2SO4। ଉର୍ଜାନକୁ କିଏ ଅପସାରଣ କରୁଛି? ଜିଙ୍କ କରୁଛି। କାହିଁକି ନା ଜିଙ୍କ H2, ଦେଖ H2ରେ SO4 ଥିଲା, କିନ୍ତୁ SO4କୁ କ'ଣ କଲା ନା ଜିଙ୍କ ନେଇଯାଉଛି, ଯାହାଫଳରେ ଉର୍ଜାନ ଯେଉଁ ହାଇଡ୍ରୋଜେନକୁ ଅପସାରଣ ସେ କରୁଛି ବା ଏକୁଟିଆ କରି ରଖିଦେଉଛି। ନେକ୍ସଟ କ୍ୱେଶ୍ଚନ୍, ଏଣ୍ଟିମନିର ପ୍ରତୀକ। ଯଦି ଆମେ ଆଣ୍ଟିମନି କଥା କହିବା, ଏଣ୍ଟିମନି କ'ଣ ହେଇପାରିବ ପ୍ରତୀକ? SAI, SB, AR। AR ହେଉଛି ଆର୍ଗନ୍, SB ହେଉଛି ଆଣ୍ଟିମନି। SB ହେଉଛି ଆଣ୍ଟିମନିର ସଠିକ୍ ଉତ୍ତର ବା ପ୍ରତୀକ। SI ହେଉଛି ସିଲିକନ୍, S ହେଉଛି ସଲଫର। ଯଦି ଆମେ କହିବା ଏଟା ହେଉଛି ଏଇଟା ସଲଫର, ଏଟା ହେଲା ସିଲିକନ୍, SB ହେଲା ଆଣ୍ଟିମନି, AR ହେଲା ଆର୍ଗନ୍। ନେକ୍ସଟ କ୍ୱେଶ୍ଚନ୍, ଜିଙ୍କ ପ୍ଲସ୍ H2SO4, ଜିଙ୍କ ସଲଫେଟ୍ ପ୍ଲସ୍ H2ର ପ୍ରତିକ୍ରିୟାରେ କେଉଁଠି ଠିକ୍? ଉର୍ଜାନ କ'ଣ ହେଲା? ଜିଙ୍କଟା ଅଧିକ ପ୍ରତିକ୍ରିୟାଶୀଳ ନା କ'ଣ? ଜିଙ୍କଟା କ'ଣ ହେବ ନା ଜିଙ୍କଟା ହେଉଛି ଆମର ଉର୍ଜାନ ଠାରୁ ଅଧିକ ପ୍ରତିକ୍ରିୟାଶୀଳ। କାହିଁକିନା ଜିଙ୍କଟା ଅଧିକ ପ୍ରତିକ୍ରିୟାଶୀଳ ହେତୁ ଯେଉଁ ହାଇଡ୍ରୋଜେନରୁ କ'ଣ କଲା ନା SO4କୁ ଅପସାରଣ କରି ନେଇଗଲା। ସେଥିପାଇଁ ଜିଙ୍କ ହେଉଛି ଅଧିକ ପ୍ରତିକ୍ରିୟାଶୀଳ ବା କ୍ରିୟାଶୀଳ। ଅପସନ୍ ନମ୍ବର ଏ ହେଉଛି ଏହାର ସଠିକ୍ ଉତ୍ତର। ନେକ୍ସଟ କ୍ୱେଶ୍ଚନ୍, ନିମ୍ନଲିଖିତ
କେଉଁ ଉକ୍ତିଟି ଠିକ୍? କ୍ଷୀର ଏକ ସମଜାତୀୟ ମିଶ୍ରଣ, ବାୟୁ ଏକ କ୍ଷୀର ଏକ ସମଜାତୀୟ ମିଶ୍ରଣ, ବାୟୁ ଏକ ଯୌଗିକ ଯାହାର 21% ଅମ୍ଳଜାନ ଥାଏ, ପାରଦ ଏକ ମୌଳିକ, ରକ୍ତ ଏକ ଯୌଗିକ ପଦାର୍ଥ। କ'ଣ ସଠିକ୍ ଉତ୍ତର କ'ଣ ହେଇପାରିବ? ଦେଖନ୍ତୁ, ଆମେ ଯଦି କହିବା କ୍ଷୀର ହେଉଛି କ'ଣ ଏକ ସମଜାତୀୟ ମିଶ୍ରଣ, ଭୁଲ। କ୍ଷୀରରେ ସମଜାତୀୟ ମିଶ୍ରଣ ନଥାଏ। ବାୟୁ ଏକ ଯୌଗିକ ପଦାର୍ଥ, ବାୟୁ ହେଉଛି ଗୋଟେ ମୌଳିକ ପଦାର୍ଥ ଯେଉଁଠି 21% ଅମ୍ଳଜାନ ଥାଏ। ଅମ୍ଳଜାନରେ ତ କିଛି ମିଶିକି ରହିବନି ନା, ଅମ୍ଳଜାନଟା ଅମ୍ଳଜାନ ହିଁ ରହିବ। ପାରଦ ଏକ ମୌଳିକ, ପାରଦ ହେଉଛି ଗୋଟେ ଯୌଗିକ। ପାରଦ ହେଉଛି ଏକ ମୌଳିକ, ଏଇଟା ହେଉଛି ଠିକ୍, କିନ୍ତୁ ରକ୍ତ ଏକ ଯୌଗିକ, ଏଇଟା ହେଉଛି ଭୁଲ। ରକ୍ତରେ ଆମର ପ୍ଲାଜମା ଥାଏ, ହିମୋଗ୍ଲୋବିନ୍ ଥାଏ ଏବଂ ଆଇରନ୍ ଥାଏ। 1 ଗ୍ରାମ ବାଷ୍ପ 100 ଡିଗ୍ରୀ ସେଲସିୟସ୍ ଥିଲାବେଳେ ସେଥିରୁ 540 କ୍ୟାଲୋରି ତାପ ଆମେ ବାହାର କରି ଆଣିଲେ, ତାହା କେଉଁ ଅବସ୍ଥାକୁ ଫେରିଲା? 540 କ୍ୟାଲୋରି ଆମେ କ'ଣ କଲେ ନା, ତାପ ବା କ୍ୟାଲୋରି ଆମେ ହିଟ୍ଟାକୁ ବାହାର ଆଣିଲେ ବା ଥଣ୍ଡା କରି ଆଣିଲେ, ଯାହାଫଳରେ କ'ଣ ହେଲା ନା 1 ଗ୍ରାମ ଯେଉଁ ବାଷ୍ପ 100 ଡିଗ୍ରୀ ସେଲସିୟସ୍ ଥିଲା ସେ 100 ଡିଗ୍ରୀ ସେଲସିୟସ୍ରେ ଜଳରେ ପରିଣତ ହୋଇଗଲା, ବାମ୍ଫଟା ଜଳରେ ପରିଣତ ହୋଇଯାଉଛି। ନେକ୍ସଟ କ୍ୱେଶ୍ଚନ୍, ଗତିଶୀଳ ବସ୍ତୁର ସ୍ଥାନାଙ୍କ P946 ଏବଂ P2496କୁ t ସମୟରେ ପରିବର୍ତ୍ତିତ ହେଲେ ତେବେ ବସ୍ତୁର ଗତି କେତେ? ବସ୍ତୁର ଗତି କେତେ? ଆମେ ଦେଖିବା, ଯଦି 9ରୁ 4, 4ରୁ 6, ଆମେ ଯଦି 9ରୁ 4 ଫେଡ଼ିବା କିମ୍ବା ଆସିଲା 5, 9ରୁ 4, 4ରୁ 9 ଫେଡ଼ିବା, 4ରୁ 9 ଫେଡ଼ିଲେ ଆସିଲା -5, ଆମେ ଯଦି 6ରୁ 6କୁ ଫେଡ଼ିବା ଆସିଲା 0, ଏଠି ଦେଖ 0 ଆସିଲା, ତେଣୁ ଏଇଟା କେଉଁ 0 ତ ହେବନି, ତେଣୁ ଆଉ ଗୋଟେ 5 ଅଛି, ଆଉ ଗୋଟେ -5, ତେଣୁ ଏଇଟା କେତେ ମାତ୍ରିକ ହେବ ନା ଦ୍ୱିମାତ୍ରିକ ହୋଇପାରିବ, ତେଣୁ ଏଇଟା ସଠିକ୍ ଉତ୍ତର ହେଉଛି ଅପସନ୍ ନମ୍ବର ବି। ନେକ୍ସଟ କ୍ୱେଶ୍ଚନ୍, ଗୋଟିଏ ଗତିଶୀଳ ବସ୍ତୁ 10 ମିଟର ପର ସେକେଣ୍ଡରେ 10 ମିନିଟ୍ ଗତି କଲା ପରେ କେତେ ଦୂରତା ଅତିକ୍ରମ କରିବ? ଦେଖନ୍ତୁ, ଆମେ ଜାଣିଛନ୍ତି ଦୂରତାର କ'ଣ ଆସେ ନା ସ୍ପିଡ୍ ଇକ୍ୱାଲ୍ ଟୁ ଡିଷ୍ଟାନ୍ସ ଅପନ୍ ଡିଷ୍ଟାନ୍ସ ଡିଭାଇଡେଡ୍ ବାଇ ଟାଇମ୍ ଆସେ। ତ ଗୋଟେ ଗତିଶୀଳ ବସ୍ତୁ ଅଛି, ଯଦି ଆମେ ଗୋଟେ ଗତିଶୀଳ ବସ୍ତୁ ଅଛି 10 ମିଟର ପର ସେକେଣ୍ଡରେ ଯାଉଛି, ତାହେଲେ ତାର ବେଗ ଅଛି କେତେ ନା 10 ମିଟର ପର ସେକେଣ୍ଡରେ ଅଛି, ଶେଷ ମାନ କେତେ ହେବ ନା ଡିଷ୍ଟାନ୍ସ ଆମେ ଦେଇଛି ଦୂରତା ପଚାରୁଛୁ, ତେଣୁ ଡିଭାଇଡେଡ୍ ବାଇ ଦୂରତା ଅଛି କେତେ 10 ଦେଇଛି, ସମୟ ଦେଇଛି 10 ମିନିଟ୍, ଆମର ମିଟର ପର ସେକେଣ୍ଡରେ ଅଛି ନା, ତେଣୁ 10 ମିନିଟ୍ଟାକୁ ଆମେ ସେକେଣ୍ଡ ବାହାର କରିବା, ଯଦି 1 ମିନିଟ୍ଟା 60 ସେକେଣ୍ଡ ହୁଏ, 10 ମିନିଟ୍ଟା କେତେ ସେକେଣ୍ଡ ହେବ 600 ସେକେଣ୍ଡ ହେବ, ତେଣୁ ଏଇଟା 600 ସେକେଣ୍ଡ ଲେଖିପାରିବା। ଡିଷ୍ଟାନ୍ସ ଇକ୍ୱାଲ୍ ଟୁ କେତେ ଆସିବ ନା 600 ଇଣ୍ଟୁ 10, ଶେଷ ମାନେ ସେକେଣ୍ଡରେ ସେକେଣ୍ଡ କଟିଯିବ, 600ରେ 10 ଗୁଣିଲେ 6000 ମିଟର। ଏହାର ସଠିକ୍ ଉତ୍ତର ହେଉଛି ଅପସନ୍ ନମ୍ବର ଡି, 6000 ମିଟର। ନେକ୍ସଟ କ୍ୱେଶ୍ଚନ୍, ଗୋଟିଏ ବସ୍ତୁର ଗତିଜ ଶକ୍ତି ଇ କେ ବା ଆମେ ତାକୁ ଯଦି ଇ କୁହନ୍ତି, ଇ ଇକ୍ୱାଲ୍ ଟୁ ହାଫ୍ mv ସ୍କୋୟାର, ଯେଉଁଟା ଗତିଜ ଶକ୍ତି ହେଲା, ଏ କେଉଁ ଉପାୟରେ ଏହା 4 ଗୁଣ ବଢ଼ାଯାଇପାରିବ? 4 ଗୁଣ ବଢ଼ାଇବା ପାଇଁ ହେଲେ ଆମକୁ କେଉଁ ଉପରେ ବଢ଼ିବ? ବସ୍ତୁତ୍ୱକୁ ଅପରିବର୍ତ୍ତିତ ରଖି ବେଗକୁ 2 ଗୁଣ ବଢ଼ାଇବା ନା ବେଗକୁ ଅପରିବର୍ତ୍ତିତ ରଖି ବସ୍ତୁତ୍ୱକୁ 2 ଗୁଣ କରିବା? ଆମେ ଏଇ ଦୁଇଟାକୁ ଯେ ପ୍ରକାର କଲେ ମଧ୍ୟ କ'ଣ କରିବା, ବସ୍ତୁତ୍ୱ ଅପରିବର୍ତ୍ତିତ ରଖି ଯଦି ଆମେ ବେଗକୁ 2 ଗୁଣ କରିବା, ଏଇ ଯେଉଁ ଭିଟାକୁ 2 ଗୁଣ କରିଦେବା, 2ରେ ସ୍କୋୟାର ହେଇଯିବ 4, ଗୋଟେ କାଟିଦେଲେ 2ରେ 2 କାଟିଦେଲେ 2 ଗୁଣ ହେଇଗଲା, ଏଠି ବି 2 ଗୁଣ ହେଇଗଲା। ଯଦି ବେଗକୁ ଅପରିବର୍ତ୍ତିତ ରଖିବା ଏବଂ ବସ୍ତୁତ୍ୱକୁ 4 ଗୁଣ କରିଦେବା, ସେଠି ମଧ୍ୟ କ'ଣ ହେବ, ଏହା 4 ଗୁଣ ବଢ଼ିଯାଇପାରିବ, ତେଣୁ ଅପସନ୍ ନମ୍ବର ସି ହେଉଛି ଏହାର ସଠିକ୍ ଉତ୍ତର। ନେକ୍ସଟ କ୍ୱେଶ୍ଚନ୍, FPS ଫୁଡ୍ ପାଉଣ୍ଡ ସେକେଣ୍ଡ ପଦ୍ଧତିରେ କାର୍ଯ୍ୟର ଏକକ କ'ଣ? ଆମେ କାର୍ଯ୍ୟ ଯଦି ୱାର୍କ କଥା, ୱାର୍କ ଇକ୍ୱାଲ୍ ଟୁ FS, ତେବେ ଏହାର ସଠିକ୍ ଉତ୍ତର କ'ଣ ହେବ ନା ପାଉଣ୍ଡାଲ ଫୁଟ୍।
ପାଉଣ୍ଡାଲ ଫୁଟ୍। କାର୍ଯ୍ୟର ଏକକ ଆସିବ ପାଉଣ୍ଡାଲ ଫୁଟ୍। ନେକ୍ସଟ କ୍ୱେଶ୍ଚନ୍, 10 ନ୍ୟୁଟନ ଲମ୍ବ ପ୍ରତିକ୍ରିୟା ବଳ 2.5 ଘର୍ଷଣ ଜନିତ ସହଗ କ୍ଷେତ୍ରରେ ଘର୍ଷଣ ବଳର ପରିମାଣ ନିର୍ଣ୍ଣୟ କର। କେତେ ଆସିବ? ଯଦି ଆମେ କହିବା 10 N ଲମ୍ବ ପ୍ରତିକ୍ରିୟା ବଳ ଯେଉଁଟାକି ଆମର F ଅଛି, ଘର୍ଷଣ ଜନିତ ସହଗ ଅଛି 2.5। ତେବେ କ୍ଷେତ୍ରରେ ଯଦି ଆମେ କ୍ଷେତ୍ର କଥା କହିବା ଘର୍ଷଣ ବଳର ପରିମାଣ ପଚାରିଛି କେତେ, ଫ୍ରାକ୍ସନାଲ ଫୋର୍ସ ପଚାରିଛି କେତେ, F = କେତେ ଆସିବ 2.N ବା ଆମେ କହିବା ଯଦି 2.5 ଡିଭାଇଡ୍ ଇଣ୍ଟୁ 10 ନ୍ୟୁଟନ ଅଛି ତ, ଏଠି 10 ଅଛି, 10ରେ 10 କଟିଯିବ 2.5 ନ୍ୟୁଟନ ଆସିବ। ନେକ୍ସଟ କ୍ୱେଶ୍ଚନ୍, କୋଷର କେଉଁ ଅଙ୍ଗିକାକୁ ଆତ୍ମହତ୍ୟା ଥଳି କୁହାଯାଏ? ଯଦି ଆତ୍ମହତ୍ୟା ଥଳି କାହାକୁ କୁହାଯାଏ? ଯଦି ଏଟିପିକୁ ଆମର କ'ଣ କୁହାଯାଏ ନା ଶକ୍ତି କେନ୍ଦ୍ର। ଏଟିପିକୁ ଶକ୍ତି କେନ୍ଦ୍ର କୁହାଯାଏ। ଶକ୍ତି କେନ୍ଦ୍ର। ଠିକ୍ ସେଇଭଳି ଆତ୍ମହତ୍ୟା ଥଳି କାହାକୁ କୁହାଯାଏ? ରସଦାନୀ, ସେଣ୍ଟ୍ରୋଜୋମ୍, ପ୍ଲାଷ୍ଟିଡ୍, ଲାଇସୋଜୋମ୍। ସଠିକ୍ ଉତ୍ତର କ'ଣ ହେବ ନା ଲାଇସୋଜୋମ୍ ସଠିକ୍ ଉତ୍ତର ଆସିବ। ନେକ୍ସଟ କ୍ୱେଶ୍ଚନ୍, ଆଲୋକ ଶ୍ଳେଷଣ ନିମନ୍ତେ କେଉଁ ପ୍ରକାର ବର୍ଣ୍ଣିକା ଆବଶ୍ୟକତା ଥାଏ? ଯଦି ଆଲୋକ ଶ୍ଳେଷଣ କଥା କହିବା ଆମର କ'ଣ ଥାଏ? ଆଲୋକକୁ ଶ୍ଳେଷଣ କରିବା, ଆଲୋକକୁ ଗ୍ରହଣ କରିବା ପାଇଁ କ'ଣ ଦରକାର? ଅପସନ୍ ନମ୍ବର ସି ଦରକାର, ଅପସନ୍ ନମ୍ବର ଏ ଦରକାର ନା ବି ଦରକାର ନା କ'ଣ ଦରକାର? ସବୁଜ କଣିକା ଦରକାର। ତେଣୁ ଆମର ସବୁଜ କଣିକା ଦରକାର, କାହିଁକି ନା ଆଲୋକକୁ ଗ୍ରହଣ କରିବା ପାଇଁ। ଆମ ପତ୍ରରେ ସବୁଜ କଣିକା ଥିଲେ ସେ ଆଲୋକକୁ ସଂଗ୍ରହ କରି ତାର ନିଜ ଖାଦ୍ୟ ନିଜେ ପ୍ରସ୍ତୁତ କରିପାରିବ। ସେଭଳି ସପ୍ତମ ଶ୍ରେଣୀ ଗଛର କେଉଁଠାରେ ଜଳ ସଞ୍ଚିତ ହୋଇ ରହିଥାଏ? ଯଦି ସପ୍ତମ ଶ୍ରେଣୀ କଥା କହିବା ସପ୍ତମ ଶ୍ରେଣୀର କ'ଣ ଥାଏ ନା କେଉଁଠାରେ ଜଳ ସଂଗ୍ରହ ହୋଇଥାଏ? ଫାଇଲୋକ୍ଲେଡ଼ରେ ଜଳ ସଞ୍ଚିତ ହୋଇ ରହିଥାଏ। ନେକ୍ସଟ କ୍ୱେଶ୍ଚନ୍, ନିମ୍ନଲିଖିତ ଔଷଧ ଗୁଡ଼ିକ ମଧ୍ୟରୁ କେଉଁଟି ଜୀବଘ୍ନ ଜାତୀୟ ନୁହେଁ? ଯଦି ଜୀବଘ୍ନ କଥା କହିବା କେଉଁଟି ନୁହେଁ? ଦେଖ, ଏରିଥ୍ରୋମାଇସିନ୍ ଗୋଟେ ଜୀବାଗ୍ନ ଜାତୀୟ ଔଷଧ, ଷ୍ଟ୍ରେପ୍ଟୋମାଇସିନ୍ ଗୋଟେ ଜୀବାଗ୍ନ ଜାତୀୟ, ଷ୍ଟ୍ରେପ୍ଟୋସାଇକ୍ଲିନ୍ ମଧ୍ୟ ଗୋଟେ, କିନ୍ତୁ ଡାଇଜିନ୍ ୱାର୍ଡ଼ଟା ଆମେ ଜାଣିନାହାନ୍ତି କାହିଁକିନା ଏଟା ଗୋଟେ ଔଷଧ ନୁହେଁ, କାହାର ନିର୍ଦ୍ଦିଷ୍ଟ ଆକୃତି ନାହିଁ। ଆମେ ଜାଣିଛନ୍ତି ଏମିବାର ନିର୍ଦ୍ଦିଷ୍ଟ ଆକୃତି ନାହିଁ, ତେଣୁ ଏହାର ସଠିକ୍ ଉତ୍ତର କ'ଣ ହେବ ନା ଏମିବା। ଏଇଟା ମୁଁ ଡାଇରେକ୍ଟ କହିଦେଲି। ଆପଣମାନଙ୍କର ମାର୍କ କେତେ ରହିଲା ନିଜେ ମଧ୍ୟ ଏଇଟା କମେଣ୍ଟ କରିପାରିବେ ଏବଂ ଆମ ଚ୍ୟାନେଲକୁ ସବସ୍କ୍ରାଇବ୍ କରିବେ। ଯାଉଛି, ଜୟ ଜଗନ୍ନାଥ।